ହ୍ୟାଲୋ ସାଙ୍ଗମାନେ, welcome to a new vlog. ଟୁଆଁ ଟିମ୍ ଭ୍ଲଗ୍ସକୁ ଆପଣମାନଙ୍କୁ ସ୍ୱାଗତ କରୁଛି। ଜୟ ଜଗନ୍ନାଥ। ନମସ୍କାର, ଜୟ ଜଗନ୍ନାଥ। ତ ଆଜିର ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ହବ। କ'ଣ ପାଇଁ ନା ଆଜି ହେଉଛି ଡିସେମ୍ବରର ଲାଷ୍ଟ, ଆଉ ଆଜି ଆମେ ଭୋଜି ଭୋଜି ବି କରିବୁ ସବୁ ପିଲାମାନେ। ଆମର ଏଇଠି ସବୁ ବସିଛନ୍ତି, ମୁଁ ସମସ୍ତଙ୍କୁ ଦେଖାଉଛି। ଆଜି ବହୁତ ମଜା କରିବୁ ଆମେ। ଭିଡ଼ିଓରେ ଆଣିପାରିବି କି ନାହିଁ ଜାଣିନି, କିନ୍ତୁ ମଜା ତ କରିବୁ। ଏଇଠି ସବୁ ପିଲା ଆମର। ଆଉ ଗୋଟେ ନୂଆ ମେମ୍ବରକୁ ଆଜି ଦେଖିବାକୁ ପାଇବେ। ସିଏ ହଉଛନ୍ତି ଇଏ ସୁନ୍ଦରୀ। Special. Special member. ୟାକୁ ହିଁ ଆମର ଜଗି ଜଗି ଆଉ ଆମ ବ୍ଲଗର ଖାଲି ମିଷ୍ଟେକ୍ ବାହାର କରୁଛନ୍ତି, କାଢିବେ ଆଉ। ଏଇଠି ଚିଙ୍କୁ ଦେଖନ୍ତୁ, ତାର ଖେଳୁଛି। ଏଠି ଚିଙ୍କୁ ଖେଳୁଛି। ଚିଙ୍କୁ, ଚାଲନ୍ତୁ ଆଜିର ଦିନ ଷ୍ଟାର୍ଟ କରିବା। ଆଉ ଦେଖ, ଆମେ ଭୋଜି ପାଇଁ ପ୍ରିପେୟାର ହେଲୁଣି। ମୁଁ ଡେକ୍ଚି ନେଇକି ଯାଉଛି, ନାନୀ ଏଇଠି ତାର ସୋୟାବିନ୍ ଧରିଛି। ଚାଲ ଭୋଜି କରିବା। ଖୁସି ଲାଗୁଛି ମୁଣ୍ଡରେ ଡେକ୍ଚି। ଏଇଠି ସବୁ ପ୍ରିପାରେସନ ଚାଲିଛି ଆମର, ବକ୍ସ ଏଇଠି ଲାଗିଛି। ଆମେ କୁଆଡେ ଚାଲିଲୁ? ଭୋଜି କରି। ଭୋଜିଟେ ହବ। थप्पड़ मारूंगी, थप्पड़ मारूंगी, थप्पड़ मारूंगी, थप्पड़ मारूंगी। ସବୁ ଭୋଜି କରୁଛନ୍ତି ଆଜି, ସବୁ ବଚ୍ଚା ପାର୍ଟି इधर ସବୁ ଭୋଜି कर रहे हैं। ସବୁ ଘର ଲୋକ ଆସିକି ହେଲ୍ପ କରୁଛନ୍ତି ସେମାନଙ୍କୁ। ଘର ଲୋକ ଏପଟେ ହେଲ୍ପ କରୁଛନ୍ତି, ସେପଟେ ସେ ତାର ହରଡ଼ ଡାଲି ଖାଇବାରେ ବ୍ୟସ୍ତ ମୋ ନାନୀ। ଏମାନଙ୍କର ଏଇଠି ସବୁ କାଟୁଛି ପରିବା କଟାକଟିରେ। ଓଏ ଟୁଇଁ ତାର କାଟୁଛି ଫୁଲକୋବି, ସେ ତାର ଫୁଲକୋବି ସେପଟେ କାଟୁଛି। ତାପରେ ସେପଟେ ସବୁ ଛୁଆ ଗୁରା ଅଛନ୍ତି। ଏରା ଏପଟେ ଗୀତ ବଜା ପାଇଁ କହୁଛନ୍ତି, କପିରାଇଟ୍ ପାଇଁ ଗୀତ ମନା କରିଦେଇଛି, ଗୀତ କେହି ବଜଉନାହାନ୍ତି, ସାଉଣ୍ଡଟା ବନ୍ଦ କର। ତ ସବୁ କହୁଛନ୍ତି। ଇଏ ଆମର ରିଶୁ, ହାଇ କରିଦିଅ, ହାଇ କରିଦିଅ, ହାଇ, ହାଇ କରିଦିଅ, ହାଇ। ରିଶୁ ଆଉ ଚିଙ୍କୁ ଦେଖ କେତେ ମସ୍ତି କରୁଛନ୍ତି, ପୁରା ଡ୍ୟାନ୍ସ କରୁଛନ୍ତି। ହାଇ ସାଙ୍ଗମାନେ କହିଦିଅ, ହାଇ ସାଙ୍ଗମାନେ, welcome to our channel କୁହ, କୁହ। Welcome to our channel କୁହ। ଲାଇକ୍, ସେୟାର, ସବସ୍କ୍ରାଇବ କରିବେ କୁହ। ସବୁ ଚାଲିଛି କାମ ତାଙ୍କର। ତ ଚାଲୁ, ଆପଣଙ୍କୁ ଆଉ ଟିକେ ପରେ ଦେଖା ହବ, ରୋଷେଇ କଲା ବେଳକୁ ଦେଖେଇବି। ତ କଣ କହ? ହ୍ୟାଲୋ, ଆଜି ଆମେ ଭୋଜି କରୁଛୁ, ବହୁତ ମଜା କରୁଛୁ, ବହୁତ ବଢିଆ ସେ। ଆଉ ହଁ। ନୂଆ ବର୍ଷ ପାଇଁ ଭୋଜି। ଆଉ ଆପଣମାନେ ସମସ୍ତଙ୍କୁ happy new year. Happy new year କୁହ, happy new year. Happy new year. Happy new year କୁହ, ହାପି ନ୍ୟୁ ଇୟର। ଆମର ପ୍ଲାନିଂ ଅଛି ରାତିରେ ବି ହବ। ଆଉ ସେଇଟା ଦେଖନ୍ତୁ, ଆମର ହରଡ଼ ବାଳି କେତେ। ସେପଟେ ସେଇଟା ହରଡ଼ ବାଳି ପୁରା, ସବୁ ହରଡ଼ ବାଳି ପୁରା, ବହୁତ ହରଡ଼ ହେଇଛି। ହାପି ନ୍ୟୁ ଇୟର କହିଦେ, ହାପି ନ୍ୟୁ ଇୟର, ଭୋଜି କରାହଉଛି। Happy new year. ଦେଖ, ଏମାନେ ଛଡଉଛନ୍ତି ତ ଖାଉଛନ୍ତି ବସି। ଖାଇ ଖାଇ ସବୁ ସାରିଦେଲେ ଆମର ବଚ୍ଚା ପାର୍ଟି। ଆଉ ଏଠି ଏଠୁ ଇଆଡ଼େ ହାତ ବଢ଼ାଉଛି। ସବୁ ମଟନ। ଦେଖ, ଢାଳି ବି ଦେଲେ ଲାଷ୍ଟରେ ଏତେ ଛଡେଇ ନା ପାଇଲେ। ଏଠି ସାନ ଭାଉଜ, ଇଏ ତ ନାନୀ, କାକି, ମାମା, ମୁଁ ଏଇଠି ଫୁଲକୋବି କାଟୁଛି। ଇଏ ହଉଛି ଆମର ଇସି, ଇଏ ହଉଛି ଆମର ମାମୁନି, ଏଇଠି ମୋ ଆଈ, ଆମେ କରୁଛୁ। କେମିତି ବାଲିରେ ଖେଳୁଛନ୍ତି। ଏ ହେ। ଏଇଟା ହଉଛି ଆମ ବାଡ଼ି, ଏଇଠି ଲଗା ହେଇଛି ପିଆଜ। ଆବେ ରସୁଣ। ଏଇଟା ରସୁଣ। ଗଧ ମୂର୍ଖ। ଏଇଟା ହଉଛି ରସୁଣ। ଏଇଟା କଣ? ଏଇଟା ପିଆଜ ତ? ଏଇଟା ରସୁଣ, ଏଇଟା ପିଆଜ। କୋବି ସବୁ ଫଳିଛି। ଏଇଠି ବିମ୍। ଦେଖା। କଲରା କେତେ ଫଳିଛି, ବିମ୍ ବି ବଢିଆ ଫଳିଛି, ବରଗଡି ବି ଫଳିଛି। ଏଇଠି ଧନିଆ, ବିଲାତି ବି ଫଳିଛି। ଧନିଆ ପତ୍ର ବା ନେବା। ଭେଣ୍ଡି ବି ଫଳିଛି, ସବୁ ଫଳିଛି। ଏପଟେ ଲେମ୍ବୁ ଗଛ, ଯୋଉ ବଡ ଲେମ୍ବୁ ଗଛ, ସେଇଟା ହଉଛି ଏଇଟା। ବଢିଆ ହେଇଛି। ଦେଖନ୍ତୁ, ଏଇଠି ଧେଡି ପଶିଲା ଭିତରକୁ। ବାଡି ମାରି। ମାନେ ସେ ଉପାଡ଼ିବା ଆମର କୋବି। ୱାଉ, ଦେ, ମୁଁ ଧରିବି ଟିକେ। ଏତିକି ବଡ଼ ହେଇଛି। ଏ ଭଲ ଲାଗେ, ଦେଖେଇ ଦେ। ବିନ୍ କେତେ ସୁନ୍ଦର ହେଇଛି। ଏଇ ଦେଶୀ ଜିନିଷ ହିଁ ଖାଇବାକୁ ଭଲ ଲାଗେ। କାନ୍ଧି ପକଡ଼ିଛି। ଏଇଠି ଧନିଆ ବି ତୋଳିବା। ବାଡ଼ି ବଢ଼ିଆ ଦେଖାଯାଉଛି, ପୁରା ଗ୍ରିନେରୀ। ଏଠି ମୁଁ ଧନିଆ ତୋଳୁଛି। କେତେ ଧନିଆ ଦେଖୁଛନ୍ତି ଆମର। ମତେ ବେଶୀ କିଛି ଆସେନି ବୋଲି ଇଏ ଖାଲି ମତେ ରାଗୁଛି ମୂର୍ଖ କହି କହି। ସିଏ ଏବେ ବସିଲା ତାର ତୋଳିବାକୁ। ଆଉ ପିଲା ଆମର ଏତେ ଫାଷ୍ଟ ଯେ ସିଏ ଜଗି ପାରୁନି ହେବା ତକ। ଏଇଟା କଣ କରିବୁ ନାନୀ ତୁ? ନାନୀ, ନାନୀ, ସେଥିରେ କଣ ହବ? ପକୋଡ଼ା। ପକୋଡ଼ା। ଏଠି ବନ୍ଧାକୋବି କଟା ଚାଲିଛି। ଏଇଠି ଅଦା ଚାଞ୍ଚୁଛି, ମୁଁ ଖାଲି ବସିକି ଭାଷଣ ମାରୁଛି। ଯାହା କହିପାରନ୍ତି। କମଳା ଖାଉଛି। କମଳା କେମିତି ଖାଆନ୍ତି କିରେ? ଏମିତି ଟାକୁଡ଼ା ମାର। ଏଇଠି ଆମର ଏବେ ପ୍ରୋସେସିଂରେ ଚାଲିଛି ଚିଲି କୋବିର। ଏଇଠି ମୁଁ ନିଆଁ ଜଳଉଥିଲି ଫାଷ୍ଟ ଟାଇମ୍, ମୋ ମାମା କହିଲା, କଣ କହିଲୁ କିଲୋ, ତୋ ଜୀବନ କାଳରେ ତୁ କେବେ ନିଆଁ ଜଳେଇ ପାରିବୁନି। ତାହେଲେ ପଳେଇ ଯାଇଥିଲି। ଦେଖନ୍ତୁ, ପକା ହଉଛି କର୍ଣ୍ଣଫ୍ଲୋର। ଆମର ଏଇଟା ହବ ମଞ୍ଚୁରିଆନ। ଏଇଠି କୋବି ପ୍ରୋସେସିଂରେ। ଆଉ ପଛଆଡ଼େ ଆମର ରୋଷେଇଆ। ଏଠି କେତେ ବି ଖାଇବ? ଏଠି କେତେ ବି ଖାଇବ? ଗୋଲ ହେବାର ତ, ଗୋଲ ହେବାର ତ। ଏଇଠି ଖାଲି କଣ କର୍ଣ୍ଣଫ୍ଲୋରଟା ପକାଯାଏ? ମସଲା ପକେଇଛୁ? ରଖ, ରଖ। ଫୁଲକୋବିରେ ପକା ହବ ଏଇଠି। ଆଣିବା କାହିଁକି ନହେଲେ? ଘରେ ଅଛି, ଯାହା କହିବୁ। କମିଗଲା କାଲିଆଟା। ବଢିଆ ଦେଖାଯାଉଛି ଚୁଲି ପାଖଟା। ଢୁଳେଇବାଟା। ନାନୀ, ମମି, ମମି। କିଛି ବି ହେଲା। ହବ, ହବ। ନାଇଁ ହବ। ସବୁ ହବ। ଟିକେ। ଟିକେ। ଖାଇବନି। ନାନୀ, ମତେ ଗୋଟେ ଦେ। ଖାଇଲା, ଖାଇଲା। ଚୁଲି ପାଖରେ ଯିଏ ରହିବ ତାର ଲାଭ। ଇଆଡ଼େ କରୁଥିବ, ଇଆଡ଼େ ଟିକେ ଟିକେ ଖାଉଥିବ। ଇଆଡ଼େ ଗୀତ ବାଜୁଛି, ମୁଁ ଏପଟେ ଯାଉନି, କପିରାଇଟ୍ ମୋର ବାଜିଯିବ। ଏଇଠି ଚାଲିଛି ଚାଉମିନ ପ୍ରିପାରେସନ୍। ଦେଖ ଆମ ଦିଦି କେତେ ସୁନ୍ଦର ସଜ ହେଇଛନ୍ତି। ତାଙ୍କର ଗ୍ରୁପ ଶାଢ଼ୀ ଏଇଟା, ସେ ଯାଇଥିଲେ ଗ୍ରୁପ ଫଟୋ ଉଠେଇବା ପାଇଁ ସମସ୍ତେ। ଶାଢ଼ୀ ପୁରା ବଢ଼ିଆ ଲାଗୁଛି ତାଙ୍କୁ। ତାଙ୍କରି ବାଡ଼ି ଆଗରେ ତାଙ୍କୁ ରଖିକି ଫଟୋ ଉଠଉଛି। ଆସ ସବୁ, ଆସୁନ। ଆସେ ଲିଟିଲ, ଲିଟିଲ ଆସେ। ଏଇଠି ଲିଟିଲ। ଏପଟେ ନା। ତୁ ସିଧା ସିଧା ବୁଲ। ଦିଦିଙ୍କର ତ ବଢ଼ିଆ। ହଁ, ହେଲା। ଏଇଠି ଆମର ଏତିକି ବାଟ ଗଲାଣି, ଆଉ ଟିକେ ହେଲେ ସରିବ, ଅଲମୋଷ୍ଟ ହେଇସାରିଲାଣି। ଏଇଠି ଅଛି ଆମର ଚାଉମିନ, ବଢ଼ିଆ ଦେଖାଯାଉଛି, ଟେଷ୍ଟ ବି ସେମିତି। ଏଇଠି ମଞ୍ଚୁରିଆନ ଚାଲିଛି ପ୍ରୋସେସିଂରେ। ସେଇଟା ହଉଛି ଚିଲି କୋବି, ସେଇଟା ଚିଲି ସୋୟା। ଆଉ ବାସ୍ ଏତିକି ହିଁ ଆମର ଆଇଟମ୍। ଆଉ ଏଇଠି ଆମର ସବୁ ମେମ୍ବର ମାନେ ଏମିତି ଚଗଲା ହଉଛନ୍ତି। ଆଉ ଅଧା ଏଠି ଗାୟବ ଅଛନ୍ତି। ଆମ ଗାଁରେ ଖେଳ ହଉଛି ଯେ ସବୁ ପଳେଇଛନ୍ତି ଦେଖିବାକୁ। ଆମର ବଳିଗଲା ମସଲା ଯେ ଏଇଠି ବାଇଗଣ ଏଇଠି ଛଣା ହବ। ଆଉ ପାମ୍ପଡ଼ଟା କାଇଁ? ଏଇଟା ହଉଛି ପାମ୍ପଡ଼। ୟା ପରେ ପାମ୍ପଡ଼। ଦେଖ ଆମର ଶାଗୁ ପାମ୍ପଡ଼। ଆଉ ଏଇଟା ହେଇଗଲା ମଞ୍ଚୁରିଆନ। କିଛି କହିବ? ସେ ପୁରା ଟାୟାର୍ଡ। ନା, ଟାୟାର୍ଡ ନାହିଁ। ଏତେ ଟାୟାର୍ଡ ହେଇକି କହୁଛି ଟାୟାର୍ଡ ନୁହଁ। ବହୁତ ରାଗ ଲାଗୁଥିଲା ନା। ଆପଣ? ହେ ପିଲାମାନେ, ଖାଲି ଖାଇ ଦଉଛ, ଟେଷ୍ଟ କହୁନ। ବହୁତ ହିଁ ବେକାର ନୁହଁ, ବହୁତ ହିଁ ଭଲ। ଆଚ୍ଛା, ମାନେ ବଢିଆ ଫୁଲୁଛି ଦେଖନ୍ତୁ। ଏଇଟା ହଉଛି ଶାଗୁ ପାମ୍ପଡ଼। ଫାଇନାଲି ସଇଲା ଆମର। ଆସନ୍ତୁ ଦେଖିବା ଆମର କ'ଣ କ'ଣ ହେଇଛି। ଏଇଠି ହଉଛି ଚାଉମିନ, ଆଉ ଏଇଟା ହଉଛି ମଞ୍ଚୁରିଆନ। ଏଇଠି ସବୁ ରଖା ହେଇଛି, ଚାଉମିନ ଦେଲା ବେଳେ ଏଗୁଡ଼ା ସବୁ ପକା ହବ ବୋଲି। ଏଇଟା ହଉଛି ସୋୟା ପକୁଡ଼ା, ଆଉ ଏଇଠି ହଉଛି ଆମର ପାମ୍ପଡ଼। ଏଇଠି ସବୁ ସସ୍ ଫସ୍ ରଖା ହେଇଛି ଆମର। ତା ତଳେ ଅଛି ଫୁଲକୋବି, ଦେଖାଯାଉନି ଆଉ। ତ ଏଇଠି ହଉଛି ଆମର ଏତିକି ସବୁ ଆଇଟମ୍। ତାକୁ ଶାଶୁଘରେ ନେଇକି ଛାଡିଦବା। କାନ୍ଦୁଛୁ କାହା ପାଇଁ? ଦେଖ, ଇଏ ହଉଛନ୍ତି ଆମର ବଡ ଭैया, ବଡ ଭैया, ବଡ ଭैया। ଏଠି ପ୍ଲେଟ୍ ବଢା ଚାଲିଛି ଆମର। ସେଇଟା ତମେ। ତା ଉପରେ ଧନିଆ ଟିକେ ପକା, ସସ୍ ଗୁଡା ପକା। ସସ୍ ଟା କଣା କରିବା କଥା ନା। ଏଇଟା ସସ୍ ନହେଲେ ଭଲ ଲାଗିବନି। ସସ୍ ଦିଅ, ମୁଁ ହେଇକା ଦିଅ, ହେଇ ଗୁଡା। ନା, ସିଏ ଦେଖିବ, ଦଉନୁ ତୁ। ସେଇଠି ଏକାଥରେ ଦେବା। ହଁ, ତାକୁ ଦେଖେଇବା। ଆରେ, ଉପରେ ଉପରେ ହେଲେ ସୁବିଧା ହେଇଯିବ। ଏଇଟା ଯା ଜଣକୁ ଦବୁ ଯା। ଏଇଟା ହଉଛି ଆମ ପ୍ଲେଟ୍। ଏଇଠି ଆମର ସବୁ ବସିଛନ୍ତି ଦେଖ। ଇଏ ବଡ ଭାଇ କିନ୍ତୁ ଛୁଆଙ୍କ ସହିତ ଆଗ ବସି ପଡିଛନ୍ତି। କେମିତି ଲାଗୁଛି? ପାଣି ଦଉଛି। କେମିତି ଲାଗୁଛି? ଭଲ ଲାଗୁଛି। ମଟନ। ଏବେ ଏଇ ବାବୁ ବସୁଛନ୍ତି VIP। Chinku, Chinku. କେମିତି ଲାଗୁଛି? କେମିତି ଲାଗୁଛି? ହଉ, ଟିକେ ହାପି ନ୍ୟୁ ଇୟର କହିଦିଅ। କାଲି ହାପି ନ୍ୟୁ ଇୟର, ଆଜି ନାଇଁ। ଆଡଭାନ୍ସ ଆମେ ହାପି ନ୍ୟୁ ଇୟର ପାଇଁ ଭୋଜି କରୁଛେ ନା। Advance happy new year. ଏବେ ମୋ ପାଇଁ ବଢା ହଉଛି। ପିଆଜ, ପିଆଜ ଟିକେ ଦେ, ପିଆଜ, ପିଆଜ इसके ऊपर दे। ହଁ, ଖାଲି ସସ୍ ଫସ୍ ପକେଇବି। ବାଉ, ବଢିଆ ଦେଖାଯାଉଛି। ସକ୍ସ, ହଁ, ରୁହ, ପାଦରୁ ଖୋଲେ। ଏଠି ଭାଉଜ, ଏଠି ଦିଦି ଖାଉଛନ୍ତି। ତ ଆମର ଖିଆପିଆ ସଇଲା, ଆପଣମାନେ ତ ସବୁ ଦେଖିଲେ। ତାପରେ ଆମେ ଏବେ ବସି ପଡ଼ୁଛୁ ଟିକେ ପଣ୍ଡିତିଆଣୀ ହେବା ପାଇଁ। ଏଠି ମୋ ନାନୀ ବସି ପଢ଼ୁଛି, ମୁଁ ଟିକେ ତାକୁ କମ୍ପାନୀ ଦେବାକୁ ପଡ଼ୁଛି। ଆଉ ବାଡ଼ଉଛି ଦେଖୁଛନ୍ତି। ମୋ ଭାଉଜ ଦେଖ କୋଉ ପାଠ ପଢ଼ନ୍ତି, ଏଇ ପାଠ, ଖାଲି ଶାଢ଼ୀ। ମୋ ଭାଉଜଙ୍କୁ ଟିକେ ଲାଇଟ୍ ମାରିକି ଦେଖେଇ ଦଉଛି। ଅନଲାଇନ ଦିଆହବ। ଠିକ୍ ଠାକ୍, ଠିକ୍ ଠାକ୍। ଆସିଲା। ମୋ ନୂଆ ମେମ୍ବର ଆସିଗଲା। ନୂଆ ବର୍ଷରେ। ନୂଆ ବର୍ଷରେ ନୂଆ ମେମ୍ବର। ଚିଙ୍କୁ ସାଙ୍ଗେ ଏକା ଦିନ ହେଇଛନ୍। ଏଇ ତାର ମାଟା। ଚିଙ୍କୁ ସହିତ। ତ ଏଇଟା ହଉଛି ଆମ କେକ୍, ଯୋଉଟା କି ଆମେ ନ୍ୟୁ ଇୟର ପାଇଁ କାଟିବୁ। ସବୁ ନେଇ ଆସ। Happy, happy, happy. Happy, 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 happy. Happy New Year! Happy New Year! Happy New Year 2025. Bye bye. Bye bye 2024. ଆମେ ଗୀତ ବଜା। Happy New Year. Happy New Year. ତ ଆଜିର ଭ୍ଲଗଟିକୁ ଏଇଠିକି ଏଣ୍ଡ କରାହଉଛି।